ກິນເຂົ້າເຊົ້າລວມຍາດພີ່ນ້ອງ ມື້ນີ້ພາກັນເກັບມ້ຽນເຄື່ອງຂອງ ຕື່ນມາເຊົ້າຫຼັງຈາກແລ້ວງານເນາະພີ່ນ້ອງ. ກິນເຂົ້າກັບກ້ອຍງົວເນາະປ້າເນາະ. ເອົາ ລຸງອ້ອຍ ເຂົ້າກັບລາບປານີ ປາທາ. ເລີຍພີ່ນ້ອງ ຕື່ນເຊົ້າມາອ້າຍນ້ອງກໍເກັບໂຕະເກັບຕັ່ງແລ້ວ ແລ້ວກໍກິນເຂົ້າ. ໂອ້ ຂອບໃຈນຳລູກນຳຫຼານ ນຳເອື້ອຍນຳນ້ອງ. ແລ້ວສຳເລັດທຸກສິ່ງທຸກຢ່າງ. ຄັນອ້າຍນ້ອງບໍ່ວ່າ ໂອ້ຍ ກໍແຮງແລ້ວ. ແມ່ນແຫຼະ. ນ້ອງບໍ່ໄດ້ປະໄດ້ຖິ້ມ ໂອນມາເບິດ. ກິນເຂົ້າເນາະ ເອື້ອຍນາລີ ເຂົ້າເຊົ້າເນາະ ເຕີມພະລັງເນາະ. ສະຫຼຸບດອງມື້ນີ້ ເມື່ອຍເນາະ ເມື່ອຄືນນີ້ ພາກັນເມົາບໍ່ ເອື້ອຍນາລີ? ເອື້ອຍນາລີເມົາ ຕູ້ຍັງບໍ່ທັນໄດ້ປິດ ເມົາກ່ອນແຫຼະ. ຄືບໍ່ຖ້າຕູ້ປິດກ່ອນ? ຍົກໂຕະໄປຫາຕູ້ອີກໄດ້ ຍົກໂຕະໄປຫາຕູ້ ຄວາມມ່ວນ ບໍ່ດັງວ່າ ຍົກເຂົ້າໄປໃກ້ໆ ເອົາຫູຕູ້ອີກ ຢ່າວ່າຕື່ນມາ ຕອນເມົາຫັ້ນຫູດັບເນາະ ບັດຕື່ນມາແລ້ວຫູຈົນອື້. ໄປຢູ່ກັນຕໍ່ໜ້າຕູ້ ຍ້າຍໄປ ຍ້າຍໄປ ຫຍັບເຂົ້າ ຫຍັບເຂົ້າ. ເອີຍ ເທບມັນຢູ່ໃກ້ຕູ້ຂະໜາດໃດຫາ ຄືນ ເອົາຫູໄປຍິງຕັ້ງອີກໄດ້ ຕົວຢາກຫົວ. ໄປເບິ່ງອັນພີ່ນ້ອງທາງນີ້ເພິ່ນລ້າງຖ້ວຍ ແລ້ວກະສາວສຸກຫານ້ອງໆໃນບ້ານເພິ່ນມາລ້າງຖ້ວຍໃຫ້ພີ່ນ້ອງສາມຄົນ. ປ້າ ບິວຕີ້ກໍລ້າງຖ້ວຍເປັນໄດ້ ບິວຕີ້ ຄືເກັ່ງແທ້ບິວຕີ້ ລ້າງຖ້ວຍ ເກັບໂຕະແຕ່ເຊົ້າເລີຍ ກັບເອື້ອຍພິມ. ສະບາຍດີເອື້ອຍນົກ. ປ້າ ປ້າ ໄດ້ຍ້ອນໄດ້ເອື້ອຍອ້ອຍ ໂອ້ຍ ເກງໃຈ. ແມ່ນ ຜູ້ອື່ນບໍ່ໄດ້ລ້າງໄດ໋ ເອື້ອຍອ້ອຍຫາ ປ້າ ຫາລາວມາເປັນເຈົ້າພາບ ເພິ່ນລາວໄດ້ລ້າງຖ້ວຍອີກ ໂອ້ຍ ເຈົ້າພາບລ້າງຖ້ວຍ. ໂອ້ຍ ເຮົາອຸກເລີຍ. ເອີຍ ຕັກເມືອນອນຈັກໂມງຄືນນີ້? ບ່າຍໂມງ. ເຮົາຫັ້ນປ້າລືມຫາຮອດຜ້າຫົ່ມໄປສັງໃຫ້ຢູ່ເທິງເບິດ. ໂອ້ຍ ນອນນຳແມ່ວ່າ ກໍເລີຍເມືອນອນຢູ່ພຸ້ນເນາະ. ເອີ ໂອ້ຍ ກໍກຳລັງມ່ວນ. ຈັກໄປຕອນໃດ ບໍ່ໄດ້ຊວນອີກວ່າ ໄປແລ້ວແຫຼະ ໄປບ້ານດຽວ. ແນມຫາເອື້ອຍລາລີບໍ່ເຫັນ ກຳລັງມ່ວນຢູ່ບໍ່? ເອີ ໄປນອນແລ້ວກໍປົກປະ ມັນໜາວແລ້ວກໍປົກປະ. ເຂົ້າໄປບໍ່ເຫັນນອນຄະໂຫຼຢູ່ໃນຫ້ອງສອງຄົນ ເພິ່ນນາງແມ່ ມ່ວນຫຼາຍ ມ່ວນຫຼາຍ ມ່ວນເນາະ ເອື້ອຍເນາະ. ລ້າງຖ້ວຍກໍຍັງມ່ວນ ຫັ້ນນະ ລ້າງຖ້ວຍກໍພໍໄດ້ເວົ້າກັນ. ໜາວຫັ້ນແຫຼະເອື້ອຍນາລີເນາະ. ເອື້ອຍນອນບໍ່ໄດ້ ບັກກະໂຫຼຫາສຸກ ເອື້ອຍເຂົ້າໄປດຸດນຳເອື້ອຍນາງ. ຫັ້ນ ໄປດຸດໂລດມັນຈັ່ງອຸ່ນ. ເອີ ເຮົາວ່າແລ້ວມັນໜາວ ຜ້າຫົ່ມບໍ່ພໍກັນ. ໄປຢູ່ບ່ອນເຮົານອນ ແຕ່ອີ່ຕົນ ຢູ່ສຸດຫະ ບໍ່ໄດ້ມີ. ເພິ່ນອັນມີຜ້າຫົ່ມຄືນດຽວແຫຼະ ຊຸມສອງຄົນນະ ສຸກ ເອີ ພໍ່ເດີ ອ້ອຍນະ. ອຸ່ນຢູ່ບໍ່? ອ້ອຍເພິ່ນເມົາເນາະ ເພິ່ນກໍດຶງຜ້າຫົ່ມ ດຶງໄປ ເອີ ພໍ່ດຶງມາ ຂ້ອຍແລ້ວໄປຍາກຜ້າຫົ່ມເບິ່ງ ຜ້າຫົ່ມກໍບາງ ເພິ່ນຍາດກັນ ແຕ່ອີ່ຕົນເນາະ ຜ້າຫົ່ມບໍ່ພໍກັນ. ບໍ່ມີຮົ່ມຕຸ້ມ ພີ່ນ້ອງມາຫຼາຍ ຜ້າຫົ່ມບໍ່ພໍກັນເນາະ. ພັດຖືກອາກາດໜາວເນາະ ຕອນມາພັດຮ້ອນຢູ່ ປະຕູເດ້ຊະ ມັນກໍເຢັນເຂົ້າມາແລ້ວ ເຂົ້າເທີ່ຽວອອກ ຕອນມາພັດອາກາດຮ້ອນ ບັດພໍອັນມາຮອດພີ້ອາກາດໜາວ ຜ້າຫົ່ມພັດຕ້ອງການຫຼາຍບາດນີ້. ບັດຊິໜາວ ໜາວມື້ດຽວ ໜາວມື້ດຽວເນາະປ້າ. ຕອນເຊົ້າມື້ນີ້ກໍຄ່ອຍມາໜາວ. ມື້ນີ້ກໍເຮັດເຝີເດ້ນີ້ພີ່ນ້ອງ ຖ້າເຮັດເຝີ ເພິ່ນກຳລັງຕົ້ມ ຕັ້ງໂຕະກິນຕອນສວຍໆ ສົດຮ້ອນໆ ເພາະວ່າເມື່ອຄືນນີ້ອາກາດໜາວ ພາກັນເຈັບຄໍ. ໜ ນາະອາ ມາແລ້ວ. ໃຫຍ່ ຂ້ອຍເຫັນຂົນຕາກໍໃຫຍ່ເດ້ ຄືນີ້ບໍ່ໃຫຍ່ນະຂົນຕາ. ຂົນຕາໃຜ? ບໍ່ອອກເວີຍ. ຂົນຕາເອື້ອຍນາລີບໍ? ຂົນຕາ ແມ່ຂອງນາລີບໍ່ວ່າ? ບໍ່ໄດ້ ຂົນຕາເອື້ອຍເທບ. ແກະ ບໍ່ແມ່ນຂອງປ້າ ລືມຈ້ະວ່າ. ອ່ະ ສາວສຸກກໍຊິໄປກິນຮອງທ້ອງກ່ອນຈັກໜ່ອຍ ຖ້າເຝີສຸກ. ອາຫານໃຫ້ລູກສອງຄົນ ມາ ມາກິນເຝີພີ່ນ້ອງ. ອ້າຍເບນກິນເຝີແຫ້ງໄປຕິ ລ້າງຖ້ວຍແລ້ວກິນເຝີ. ຜົມຍາວ ຜົມຍັງຢູ່ຄືເກົ່າ. ງາມຄືເກົ່າ. ແດດແຮງ. ຖ້ວຍບໍ່ພໍກັນ ໄດ້ໃສ່ໝໍ້ເຂົ້າປຸ້ນພີ່ນ້ອງເອີຍ. ສາວສຸກລືມເຊົາຖ້ວຍ ເຊົາແຕ່ຈານ. ເຂົ້າປຽກກໍມີເດີພີ່ນ້ອງ ເຂົາຢາກເຂົ້າປຽກ. ຢາກເຂົ້າປຽກ ລົກເຂົ້າປຽກເນາະ. ໂອ້ຍ ຈັ່ງນັ້ນມັນໄປລວກອີກ ບໍ່ອີ່ມຈັ່ງນັ້ນ ມາສິ. ບາດນີ້ມາກິນເຝີນຳກັນເດີພີ່ນ້ອງ ແລ້ວໆ ນ້ອງເພັດກໍຈັດໄປໜຶ່ງຖ້ວຍ ເພິ່ງຕື່ນ. ນ້ອງເພັດກໍມາຮອດມື້ວານນີ້ ພໍດີທັນງານແຕ່ງສາວສຸກຫັ້ນແຫຼະພີ່ນ້ອງ. ມາກັບເພື່ອນເອື້ອຍນາງ ເພື່ອນແມ່ເພິ່ນ. ໄປເພື່ອກັບໄປອັນບ້ານນະ ທຳມະຊາດດີຂະໜາດ ທ່ຽວກໍຢ່າເມື່ອຍ. ລາວແຫຼະ ຊິໄປທາງຫີນບົວລະພາ ພາລາວໄປທາງຄາດຄິດ ບ່ອນລາວແລ້ວ ເມືອທາງນີ້ແຫຼະ. ໂອເຄ ສະບາຍເນາະ ບໍ່ເຕັມແຮງລົດຄັນນີ້ເນາະ. ອັນນັ້ນມີແຕ່ເຄື່ອງ ກາຍທ່າແຂກແລ້ວ ບໍ່ໄດ້ເປັນຫຍັງດອກ ຂຶ້ນລົດຕໍ່ໄປອີກ. ໂອ້ຍ ເບົາໆ. ມາເດີ ບາດນີ້ພີ່ນ້ອງ ຕົກແລງມາແລ້ວ ເຮົາກໍພາກັນກິນເຂົ້າແລງ ຫຼັງຈາກມ້ຽນເຄື່ອງມ້ຽນຂອງແລ້ວ. ມີຄົນຟັນຈະຂຶ້ນ ໄມ່ມີອະໄລກັດກັນ ຄັນແຂ້ວ. ຂອບຄຸນຄັບ. ກັດກັນເອງ. ສະຫວັດດີຄັບ ສະຫວັດດີຄັບ. ມາພີ້ກິນເຂົ້າຫຼາຍເລີຍ ມົນອ້ວນຂຶ້ນແລ້ວນ້ອງມິວ. ໂອ້ຍ ລືມເຂົ້ານ້ອງ ເອົາໃຫ້ແມ່ໄປ ວາງຢູ່ໃກ້ກັບໄຂ່ຕຸນ. ມັນຄືບໍ່ຊື້ນ້ຳແຂງມານະ? ມາເບິ່ງເມນູຈຸ່ມຍາມແລງເຮົາພີ່ນ້ອງ ເນື້ອທີ່ເຮົາເອົາມາ ເອົາແມ່ນ້ຳແຂງ ຈັດງານແຕ່ງຍັງຢູ່ ພໍດີໄດ້ຈຸ່ມກິນ. ໄດ້ກິນຫຼາຍວັນເລີຍ ອາຫານ ກິນຫຼາຍວັນຢູ່ເນາະ. ອັນນີ້ນ້ຳຈິ້ມ ເສຍດາຍບໍ່ໄດ້ເພຍພີ່ນ້ອງ ເພຍເບິດ. ອັນຈະມີຕ້ອງ ນ້ຳຈິ້ມຕົວນັ້ນເດ້ ຊີມແລ້ວມີນ້ຳຈິ້ມຕົວນັ້ນ ເດ້ພີ່ນ້ອງ. ນ້ຳຈິ້ມມີຫຼາຍແບບ. ວ້າວ ນາງປັ່ນນ້ຳຈິ້ມມາ ນ້ຳຈິ້ມຕົວນີ້ ນ້ຳຈິ້ມຕົວນີ້. ຕຶງຕຶງ ໂປະ ຕຶງຕຶງ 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 ຕຶງ ຕອນນີ້ເຮົາກໍພາກັນກິນເຂົ້ານ້ຳແລ້ວແລ້ວພີ່ນ້ອງ. ມື້ນີ້ກະຍາດພີ່ນ້ອງທາງທ່າແຂກກະພາກັນກັບແລ້ວ ທາງມະຫາໄຊເນາະ ເພິ່ນກະມີງານດອງເຮືອນໃກ້ເນາະ ຕ້ອງໄປຊ່ອຍວຽກທາງພຸ້ນ ເພິ່ນກະເລີຍກັບໄວ ກັບບໍ່ຖືວ່າໄວ ເພາະວ່າເພິ່ນກະຊ່ອຍແລ້ວເບິດທຸກຢ່າງ ລ້າງຖ້ວຍລ້າງບ່ວງອີ່ຫຍັງເນາະພີ່ນ້ອງ. ແລ້ວກະສາວສຸກຫາເດັກນ້ອຍໃນບ້ານມາລ້າງຖ້ວຍໃຫ້ ກະໄດ້ໃຫ້ເງິນພິເສດເພິ່ນເນາະ ເພິ່ນມາຊ່ອຍມື້ວານຕອນເສີບດອງນຳ ແລ້ວກະຕອນເຊົ້າເພິ່ນກະມາລ້າງຖ້ວຍນຳ ສາວສຸກກະໃຫ້ເງິນເພິ່ນເນາະ. ແລ້ວກະມື້ນີ້ສາວສຸກກະຈະມາຂໍຂອບຄຸນພີ່ນ້ອງ FC ທີ່ເພິ່ນຝາກມາຜູກແຂນສາວສຸກ ມາຄ້ຳຄູນງານດອງສາວສຸກເດີເນາະ. ໂຕກຽວກະໄດ້ມອບໃຫ້ສາວສຸກເປັນທີ່ຮຽບຮ້ອຍແລ້ວເດີພີ່ນ້ອງ. ໂຕກຽວເພິ່ນມອບໃຫ້ສາວສຸກ 2,000 ບາດ ຂອງພີ່ FC ທາງຊ່ອງໂຕກຽວເນາະ ເພິ່ນຝາກມາຊ່ອຍຄົນລະ 1,000 ບາດ ພໍດີເປັນ 2,000 ບາດເນາະ. ແລ້ວກະມີ FC ທາງຊ່ອງສາວສຸກເນາະ ມີລຸງບັນ ແລ້ວກະມີ PFC ອີກທ່ານໜຶ່ງ ຄົນລະ 500 ບາດ ພໍດີເປັນ 3,000 ບາດເນາະ ທີ່ສາວສຸກໄດ້ຮັບ ຫຼັງຈາກແລ້ວງານແຕ່ງເນາະ. ທີ່ຈິງເພິ່ນກະໂອນມາຕັ້ງແຕ່ວັນທີ 25 ເນາະ ລຸງບັນ ແລະ PFC ໂອນມາ 500 ບາດເນາະ ຝາກເອື້ອຍໝີມາເນາະພີ່ນ້ອງ. ມື້ນີ້ສາວສຸກຕ້ອງຂໍຂອບບຸນຂອບຄຸນຫຼາຍໆເດີ ພໍ່ແມ່ພີ່ນ້ອງ FC ທີ່ເພິ່ນຝາກມາຜູກແຂນສາວສຸກ ໃສ່ຊອງສາວສຸກເນາະ. ຂໍໃຫ້ເພິ່ນ ແລະ ຄອບຄົວຢູ່ດີມີແຮງ ອາຍຸໝັ້ນຂວັນຍືນ ໂຊກໝານ ລ່ຳລວຍ ລ່ຳລວຍຍິ່ງຂຶ້ນໄປເດີເນາະ. ໂຊກເງິນໝານຄຳ ໃກ້ຈະຮອດປີໃໝ່ແລ້ວ ຂໍໃຫ້ພົບເຈີແຕ່ສິ່ງດີໆເດີ ຂໍໃຫ້ມີຄວາມສຸກ ຄວາມຈະເລີນເດີ. ເອົາ ບໍ່ຕ້ອງກະບໍ່ມີຫຍັງຫຼາຍເນາະພີ່ນ້ອງເນາະ ມີແຕ່ຄຳຂອບບຸນຂອບຄຸນທາງ FC ສາວສຸກເນາະພີ່ນ້ອງເນາະ. ເພິ່ນໃຫ້ມາມື້ນີ້ກໍຂໍໃຫ້ກັບໄປຫາເພິ່ນຮ້ອຍເທົ່າພັນເທົ່າເນາະພີ່ນ້ອງເນາະ. ຈັ່ງໃດບໍ່ຕ້ອງກໍຂໍຂອບບຸນຂອບຄຸນຫຼາຍໆພີ່ນ້ອງ. ເພິ່ນຝາກມາມັດແຂນເນາະ ສາວສຸກກະດີອົກດີໃຈຫຼາຍໆ ຊາບຊຶ້ງໃນນ້ຳໃຈເພິ່ນພີ່ນ້ອງເອີຍ. ເພິ່ນກະຍັງຮັກແພງສາວສຸກຄືເກົ່າເນາະ ເຖິງວ່າສາວສຸກກະຊິມີແຟນ ຊິສ້າງຄອບຄົວເນາະ. ສາວສຸກກະຊາບຊຶ້ງໃນນ້ຳໃຈເພິ່ນຫຼາຍໆ. ຮອບກ່ອນເນາະ ສາວສຸກກະໄດ້ຮັບເງິນໃສ່ຊອງ ກະພໍດີ 13,000 ບາດເນາະພີ່ນ້ອງ. ຮອບນີ້ກະໄດ້ອີກ 3,000 ບາດເນາະ ກະພໍດີເປັນ 16,000 ບາດ ທີ່ພີ່ນ້ອງ FC ເພິ່ນຜູກແຂນ ແລະ ໃສ່ຊອງສາວສຸກ. ແລ້ວກະມີເມື່ອກີ້ນີ້ເນາະ ກໍມີເພິ່ນທັກແຊັດມາບອກພີ່ນ້ອງ ກ່ອນທີ່ສາວສຸກຈະຖ່າຍຄລິບ ໄດ້ມີ PFC ເພິ່ນໂອນມາຜູກແຂນຜ່ານບັນຊີເອື້ອຍໝີ ເພິ່ນວ່າໃຫ້ເອື້ອຍໝີຜູກຂໍ້ໄມ້ຂໍ້ມືໃຫ້ສາວສຸກແດ່ເດີ ຜູກແຂນງານແຕ່ງ 1,000 ບາດ. ຂໍຂອບບຸນຂອບຄຸນເພິ່ນອີກຄັ້ງໜຶ່ງເດີເນາະ. ຂໍໃຫ້ເພິ່ນເຮງລວຍໆຂຶ້ນກວ່າເກົ່າເດີ ທີ່ຊ່ອຍຜູກແຂນງານແຕ່ງສາວສຸກເນາະ. ສາວສຸກດີອົກດີໃຈຫຼາຍໆ. ສາວສຸກກະໄດ້ຮັບແລ້ວເດີເນາະ ກະພໍດີຈະເອົາມາໃຊ້ຈ່າຍຄ່າເຄື່ອງຂອງ ແມ່ນ ໃຊ້ຈ່າຍໃນງານແຕ່ງ ຄ່າເຄື່ອງຂອງທີ່ສາວສຸກຊື້ໃນງານແຕ່ງ ເພາະວ່າເຮົາກໍຊື້ໝົດຫຼາຍພີ່ນ້ອງເນາະ ຊື້ແລ້ວກໍເຊົ່າເພິ່ນ ເຮັດງານດອງຊ່ວງ ຊ່ວງ ເຄື່ອງແພງ ເສດຖະກິດ ແມ່ນ ແບບເຄື່ອງຂອງແພງພີ່ນ້ອງ ຄ່າຄອງຊີບຂຶ້ນສູງຫຼາຍໆ ແບບເຄື່ອງຂອງທຸກຢ່າງແບບຄູນສອງຄູນສາມ ແມ່ນ ແບບຄູນສອງເລີຍນະ ແພງຂະໜາດເລີຍພີ່ນ້ອງເອີຍ. ເຮົາກະກຳລັງແບບຄິດໄລ່ສະເລ່ຍເບິ່ງເນາະ ແມ່ນ ວ່າ ວ່າມັນເບິດເທົ່າໃດ ເບິດເທົ່າໃດ ຊິຫຼຸບ ຫຼືຊິເປັນໜີ້ເນາະ ຊິເປັນໜີ້ ຫຼືຊິມີກຳໄລ. ແຕ່ສຳລັບບໍ່ຕ້ອງຄິດວ່າຕ້ອງເປັນໜີ້ແນ່ນອນພີ່ນ້ອງ ຈັກຊິຫາເງິນຢູ່ໃສມາໃຊ້ເພິ່ນ ແບບວ່າເບິ່ງຄືງານກະ ເຮົາກະພະຍາຍາມເຮັດໃຫ້ມັນກະທັດຮັດເນາະ ທຳມະດາເນາະ ຂອງກິນກະທຳມະດາຫັ້ນນະພີ່ນ້ອງ ທຳມະດາ ແຕ່ພໍມາລອງບວກຍອດຄ່າໃຊ້ຈ່າຍເບິ່ງແລ້ວເນາະ ແມ່ນ ກະຈົນຕົກໃຈ. ສາວສຸກກະໄປເຊົ່າເຄື່ອງເຊົ່າຂອງເອົາເບຍເພິ່ນເນາະ ແລ້ວກະຫຼັງຈາກແລ້ວງານ ເຈົ້າຂອງເພິ່ນວ່າຈຶ່ງລວບລວມເງິນໃນຊອງໄປຈ່າຍ ເພິ່ນວ່າເນາະ ໃນຊອງໄປຈ່າຍ ແມ່ນ ຕອນນີ້ເຮົາກະຢູ່ໃນຊ່ວງລວບລວມເບິ່ງເງິນວ່າມັນເທົ່າໃດເທົ່າໃດເນາະ ເພາະວ່າລາຍຈ່າຍມັນຫຼາຍ ແມ່ນ ບໍ່ຕ້ອງຈົນບໍ່ຢາກແກະຊອງພຸ້ນແຫຼະ ລາຍຈ່າຍມັນຫຼາຍໂພດ ແລ້ວກະເງິນຄ່າສິນສອດເນາະ ແລ້ວກະຄຳ ເຮົາກະເອົາຕາມມາສົມມາພາຄວນເນາະພີ່ນ້ອງ ແລ້ວກະໄດ້ມອບຕອບບຸນແທນຄຸນຄ່ານ້ຳນົມແມ່ ໃຫ້ແມ່ເພິ່ນທັງເບິດເນາະ. ອັນນີ້ເຮົາກະເວົ້າຄ່າວໆເນາະພີ່ນ້ອງ ໃນການຈັດງານແຕ່ງຊ່ວງນີ້ ເຫັນຫຼາຍຄົນເພິ່ນແນະນຳສາວສຸກ ຈົນສາວສຸກລອງມາຈັດລອງເບິ່ງ ຈັ່ງຮູ້ວ່າ ໂອ້ ແມ່ນຄືເພິ່ນວ່າເສດຖະກິດມັນແບບຂອງແພງຊ່ວງນີ້ ຈັດງານກໍຕ້ອງທຳໃຈແດ່ເດີ ເພິ່ນວ່າເນາະ. ຖ້າວ່າບໍ່ຫຼຸບກໍຖືວ່າດີແລ້ວ ເພິ່ນວ່າ. ດຽວມື້ອື່ນນີ້ກະຈະໄປຈ່າຍຄ່າເບຍເພິ່ນ ແລ້ວກະຄ່າຕູ້ ເຮົາຈ້າງຕູ້ມາເນາະ. ແມ່ນ ຄ່າຕູ້ກໍຍັງບໍ່ໄດ້ຈ່າຍ ມື້ອື່ນ ເບິ່ງມື້ອື່ນພີ່ນ້ອງເນາະ. ຄ່ານ້ຳກ້ອນ ຄ່ານ້ຳເປັບຊີ ຫຍັງປະມານນີ້ເນາະພີ່ນ້ອງ. ຫຼັງຈາກແລ້ວດອງ ເຮົາລວບລວມແລ້ວ ເຮົາກໍຢາກໄປຈ່າຍໃຫ້ ເບິດ ບໍ່ໃຫ້ຄ້າງຄາຫຍັງເນາະ. ແມ່ນ. ຈ່າຍເພິ່ນເບິດເລີຍ. ເພາະວ່າຜ່ານມາສາມມື້ແລ້ວເດ້ພີ່ນ້ອງເນາະ. ແມ່ນ. ສາມມື້. ສາວສຸກກະລົງຄລິບບໍ່ຄ່ອຍທັນເລີຍເນາະພີ່ນ້ອງ ມື້ງານແຕ່ງກະໃຫ້ເອື້ອຍໝີເປັນຕາກ້ອງໃຫ້ ແລ້ວກະຍັງບໍ່ມີເວລາຕັດຄອກຕັດຄລິບອີ່ຫຍັງເລີຍ ມ້ຽນເຄື່ອງມ້ຽນຂອງ ແບບຟ້າວເລັ່ງມືໃຫ້ຜູ້ທີ່ເພິ່ນຊິມາຮັບເຄື່ອງຮັບຂອງທີ່ເຮົາເຊົ່າເພິ່ນມາຫັ້ນແຫຼະ. ບ່າວຕ້ອມວ່າຊິຖ່າຍຄລິບຖ່າຍຮູບຫຍັງກະຍັງບໍ່ໄດ້ຖ່າຍພີ່ນ້ອງ ບ່າວຕ້ອມກະວ່າຊິຖ່າຍຄລິບ ບໍ່ໄດ້ຄລິບເລີຍເນາະ ບໍ່ໄດ້ຄລິບເລີຍ ຕັດເອົາຄລິບນ້ອງນ້ອຍມາລົງໜ້ອຍດຽວ ພີ່ນ້ອງເນາະ. ໃຄແຕ່ຕຸກຽວນ້ອງນ້ອຍເພິ່ນຖ່າຍໄວ້ ຢາກເບິ່ງບັນຍາກາດງານແຕ່ງເຮົາຄືນ ເຮົາກະໄປເບິ່ງໃນຊ່ອງເນາະ. ແມ່ນ ຊ່ອງຕຸກຽວນ້ອງນ້ອຍ ບ່າວຕ້ອມທ່ຽວໄປເບິ່ງຕະຫຼອດ ຢາກເບິ່ງວ່າງານອອກມາເປັນແນວໃດເນາະ. ແມ່ນ ເບິ່ງງານຕົວເອງອອກມາເປັນ ເພາະວ່າເຮົາບໍ່ມີເວລາເບິ່ງໃນຊ່ວງ ບໍ່ມີເວລາເບິ່ງເລີຍໃນຕອນຈັດງານມື້ນັ້ນ ຈັດງານ ເຮົາກະແບບຄິດຢ້ານບໍ່ທ່ວງບໍ່ທັນອີ່ຫຍັງຕ່າງໆນານາຫຼາຍຢ່າງເດ້ພີ່ນ້ອງ ມື້ງານແຕ່ງກະ ຄິດກັງວົນເນາະ. ແມ່ນ ພີ່ນ້ອງ FC ເພິ່ນເບິ່ງຄລິບເພິ່ນກະວ່າ ແມ່ນ ສາວສຸກຄືກັງວົນ ຄືກັງວົນເນາະ ແລ້ວກະ ກະກັງວົນເພິ່ນອີ່ຫຼີເນາະ ພີ່ນ້ອງເນາະ. ເບິ່ງລວມໆ ເພິ່ນກະວ່າດີແລ້ວເພິ່ນວ່າ ຄືວ່າກັງວົນແຮງມື້ນັ້ນ ບໍ່ຮູ້ວ່າມັນຊິເປັນແນວໃດ ແຕ່ກະຜ່ານມາແລ້ວພີ່ນ້ອງ. ຖືວ່າຜ່ານໄປແລ້ວກະໂລ່ງໃຈພີ່ນ້ອງເນາະ ເປັນແນວໃດກະຢ່າ ຖ້າວ່າຜ່ານແລ້ວຈົບແລ້ວ ແມ່ນ ແລ້ວກະຖືວ່າ ຈົບແລ້ວ ໂອເຄ ແລ້ວກະໃຫ້ມັນຈົບໄປ ເພິ່ນວ່າ. ແມ່ນ ຖ້າວ່າບໍ່ທົ່ວບໍ່ເຖິງ ເອົາງານໜ້າຊະ ເອົາງານໜ້າ ຖ້າດອງລູກບໍ່ຕ້ອງພີ່ນ້ອງເອີຍ ໄປຈັດຢູ່ໂຮງແຮມຊະ ແບບໄລ່ສະເລ່ຍງານຮຽບຮ້ອຍເລີຍ ແລ້ວກະເພີ່ມເລັກໆນ້ອຍໆ ຈົບພີ່ນ້ອງເນາະ. ອັນນີ້ຈັກເວົ້າເຖິງກັນປີໃດພີ່ນ້ອງ. ແມ່ນ ໂອ້ຍ ຈັກເວົ້າເຖິງປີໃດ ເວົ້າລ່ວງໜ້າ ເອົາຕອນນີ້ໃຫ້ມັນລອດກ່ອນເນາະ. ແຕ່ກະຜ່ານມາແລ້ວ ໄດ້ພັກຜ່ອນແລ້ວ ບາດນີ້ ກ່ອນອື່ນໝົດເນາະ ສາວສຸກກະຕ້ອງຂໍຂອບບຸນຂອບຄຸນພໍ່ແມ່ ຍາດພີ່ນ້ອງ ເອື້ອຍອ້າຍທາງບ່າວຕ້ອມ ແລ້ວກະຍາດພີ່ນ້ອງທາງສາວສຸກ ແລ້ວກະພໍ່ແມ່ພີ່ນ້ອງ FC ທີ່ຄອຍອຸ້ມຊູຊ່ວຍເຫຼືອເບິດທຸກຢ່າງເນາະ. ແມ່ນ ຜູກຂໍ້ໄມ້ຂໍ້ມື ຊ່ວຍເຫື່ອຊ່ວຍແຮງ ແມ່ນ ບໍ່ປະບໍ່ຖິ້ມເນາະ. ໂດຍ ເພິ່ນຊ່ອຍຊູເຮົາຫຼາຍໆຢ່າງ. ຄືວ່າເອື້ອຍບ່າວຕ້ອມກະມາແຕ່ໄທ ກະຫາກະກັບມື້ນີ້ພີ່ນ້ອງເນາະ ລາວກະມາຊ່ອຍວຽກ ຄິດຮອດມື້ລ້າງຖ້ວຍ ລ້າງຖ້ວຍ ລາວກະລ້າງຖ້ວຍ. ແມ່ນ ເອື້ອຍບ່າວຕ້ອມກະມາລ້າງຖ້ວຍຊ່ອຍສາວສຸກ ໂອ້ຍ ເກງອົກເກງໃຈເດ້ເນາະ. ແລ້ວງານຕອນເຊົ້າລາວຈຶ່ງໄດ້ເມືອ. ແມ່ນ ບ່າວຕ້ອມກະຕື່ນບໍ່ທັນຊ້ຳ ເພິ່ນເມືອກ່ອນ. ຂໍຂອບບຸນຂອບຄຸນຫຼາຍໆເດີ ຂອບບຸນຂອບຄຸນທາງເອື້ອຍອ້າຍນ້ອງສາວສຸກເບິດທຸກຄົນ ສຸດແຕ່ຊ່ວຍຊູກັນ ເພື່ອຢາກໃຫ້ງານອອກມາດີ ແບບຈົນແບບ ເອື້ອຍນາງກະເທິງຍາກລູກແດ່ພີ່ນ້ອງເນາະ ທີ່ຕົນເອື້ອຍນາງຢູ່ນະພີ່ນ້ອງ. ຂອບບຸນຂອບຄຸນຫຼາຍ ໆ ເຮັດວຽກແດ່ພີ່ນ້ອງ. ແມ່ນ ຈັກຄຸບລູກແດ່ ຈັກຢາກອັນ ຊ່ອຍນ້ອງເບິດທຸກຢ່າງ. ຈັ່ງໃດກໍຝາກເປັນກຳລັງໃຈໃຫ້ສາວສຸກ ແລະ ບ່າວຕ້ອມແດ່ເດີ ພໍ່ແມ່ພີ່ນ້ອງ. ສາວສຸກກະຍັງຈະເຮັດຄລິບຕໍ່ໄປເດີ. ນ້ອງນ້ອຍໄປທຳງານປະແລ້ວ ແຕ່ສາວສຸກກະຍັງຊິສູ້ຊົນຕໍ່ໄປ. ຕໍ່ໄປບ່າວຕ້ອມອາດຈະໄດ້ເປັນຕາກ້ອງໃຫ້ສາວສຸກປະຈຳ ໃນເວລາທີ່ເພິ່ນວ່າງ ໃນເວລາທີ່ເພິ່ນພັກວຽກພັກການເພິ່ນ ແມ່ນ ກໍຊິໄດ້ຖ່າຍຄລິບນຳກັນ. ແມ່ນ ແມ່ນ ເພາະວ່ານ້ອງນ້ອຍກໍໄປສູ້ຊົນຢູ່ເມືອງກຸງແລ້ວພີ່ນ້ອງ ບໍ່ອອກຈາກບ້ານກໍບໍ່ເຫັນດ່ານແດນໄກ ເພາະວ່າຢູ່ບ້ານເຮົາຊ່ວງນີ້ເນາະ ຄ່າຄອງຊີບສູງ ອີ່ຫຍັງກໍແພງ ອີ່ຫຍັງກໍແພງ ເອົາໂຕກໍບໍ່ຢາກຄ່ອຍລອດແລ້ວ. ແມ່ນ ກໍເລີຍວ່າລອງໄປສູ້ຊົນຢູ່ເມືອງກຸງລອງເບິ່ງ ນ້ອງນ້ອຍເພິ່ນວ່າເນາະ ລາຍໄດ້ກະວັນໜຶ່ງຫຼາຍຮ້ອຍເພິ່ນວ່າ. ແມ່ນ ລອງອອກໄປສູ້ຊົນ ຫາປະສົບການໃໝ່ ໆ ໄປຫາປະສົບການເນາະ ລອງໄປເບິ່ງຈັກປີໜຶ່ງ. ແມ່ນ ວ່າງໆເພິ່ນກະຖ່າຍຄລິບໃຫ້ເບິ່ງໃຫ້ຊົມຢູ່ເດີ ລົງທາງຊ່ອງນ້ອງໂຕກຽວຄືເກົ່າເນາະພີ່ນ້ອງ. ສາວສຸກກະຊິສູ້ຊົນຕໍ່ໄປຄືກັນພີ່ນ້ອງເອີຍ ກະຊິຫາແນວເຮັດເສີມ ໂຕໃດພໍເຮັດໄດ້ກະຄືຈະເຮັດເນາະພີ່ນ້ອງ ກະຊິເຮັດໃນສິ່ງທີ່ບ່າວຕ້ອມເພິ່ນຖະໜັດແດ່ ວຽກເສີມ ຈາກທີ່ວ່າເພິ່ນວ່າງງານການທະຫານຂອງເພິ່ນ. ຊິໄດ້ປູກຜັກຂາຍວ່າຊັ້ນເນາະ ເບິ່ງຕົວຈິງວ່າຊິເຮັດຫຍັງ ເຮັດກະເສດເນາະ. ບໍ່ຕ້ອງວ່າຢາກລ້ຽງໄກ່ ໄກ່ພັນໄຂ່ ບໍ່ຮູ້ວ່າຊິເປັນແນວໃດເທື່ອເນາະ ບໍ່ຮູ້ວ່າຊິ ໃຫ້ສາວສຸກເປັນຜູ້ດູແລ. ແມ່ນ ໃນຍາມທີ່ເພິ່ນໄປເຮັດວຽກ ສາວສຸກກະເຮັດວຽກກ່ຽວກັບກະເສດ ກະເບິ່ງຕົວຈິງ ລ້ຽງເປັດລ້ຽງໄກ່ບໍ ລ້ຽງປູລ້ຽງປາຫຍັງກໍວ່າກັນໄປເນາະ. ແມ່ນ ເບິ່ງວຽກງານ ຄ່ອຍວາງແຜນໄປ ແລ້ວກະ ຖ່າຍທອດໃຫ້ພີ່ນ້ອງ FC ໄດ້ເບິ່ງໄດ້ຊົມນຳເດີ. ຈັ່ງໃດກະຝາກເປັນກຳລັງໃຈໃຫ້ສາວສຸກຄືເກົ່າເດີພໍ່ແມ່ພີ່ນ້ອງ. ຂອບບຸນຂອບຄຸນທີ່ອວຍພອນໃຫ້ສາວສຸກ ແລະ ບ່າວຕ້ອມໃນງານແຕ່ງເນາະ. ເພິ່ນອວຍພອນ ແລະ ຍິນດີນຳສາວສຸກ, ສາວສຸກດີໃຈຫຼາຍໆເນາະ. ແມ່ນ ດີໃຈຫຼາຍພີ່ນ້ອງເນາະ. ຖືວ່າໂລ່ງໃຈແລ້ວ ບ່າວຕ້ອມກໍໄດ້ງານແລ້ວ. ໂດຍ ສຳລັບຄລິບນີ້ ຖ້າເຮົາເວົ້າຜິດພາດປະການໃດ ກໍຕ້ອງກາບຂໍໂທດຂໍອະໄພນຳເດີພໍ່ແມ່ພີ່ນ້ອງ. ຝາກເປັນກຳລັງໃຈ ກົດໄລ ກົດແຊ ແລະ ບໍ່ຂ້າມໂຄສະນາເດີ. ສະບາຍດີ ບາຍ.